ཨོ་དེ་དོ་ལ་རོ། ཁྱོད་གང་འགྱོ་རྒྱུ། ང་འདི་ཁྱེད་ར་ཏི་ཁོག་གི་ར་ནང་གི་འགྱོ་རྒྱུ། ཨོ། ཁྱེད་ར་སོ། ཕྱིར་ར་ནམ་ཡོང་རྒྱུ། ཕྱིར་ར་སང་ཉིན་གནངས་ཉིན་ཟིག། ཡ། ད་ཕྱིར་ར་ཤོག་ད་ར་དེ་ནི་སྐྱིད་པོ་ཡིན་འདུག། ཡ་ཡ། ཡ། ཡོད་ལ་ང་རང་འདི་ནས་བསྡད་དོ། ཡ།